ବେଲ ପନେ ହେଲାନି। ବୈପାରୀଗୁଡ଼ା ଯେ ବାଲି ବଜାରେ ଯିବାର ଆଛେ। ରଖ ମାପ୍ରୁ, ତୁଇ ପନେ ଜାନିସ। ମେଟଲ ନିର୍ଣ୍ଣୟ ନା ମିଲ ମାପ୍ରୁ, ଡୋକରି ଡୁକରା ପନେ ମିଲ, ଏକଲା ରହି ରହି ମୋର ଦିନ ସରିଗଲାନି। ନାଇଁ, ଲେଟ୍ ଏକା ହେସି। ଯାଇ ଦେଖବି ତା। ଏ ନା। ଏ ଦେ ଆତା, କାଇ ବଲବା ୟାଲେ। ବୈପାରୀଗୁଡ଼ା ବାଟେ, କୁନ୍ଦ୍ରା ଲଗର ବୈପାରୀଗୁଡ଼ା ବାଲି ଆଇ ମାନେ। ଆମର ପଡ଼ା ଲୋକ ନା ଗଲ ତ ନା, ଏ ଗିଚ କୁଟ ବେବାର ନି ଭାଜେ, ବା ଜିଉ ନା ପଣ୍ଡେ। ଆଇଟା କାଜେ ଅଟୋ ଗଲା କନ୍ତା ଆଲେ। କୋନ ଜାନେ, ଦକେ ଲାଗସି ଅଟୋ। ଏ ଦେଖେ, ଏ ବେଚିଆ, ଏ ଦେଖେ, କାଇ କରବିସ ପିଲା ଟୋକିର ଜଞ୍ଜଟ ପରା, ଜଞ୍ଜଟ ନାଇଁ, ନାସି ଦତରା ମନ। ମୋର ଅନ୍ତି, ବୁତା ଅନ୍ତି ପଡ଼ି ରଲା, ଆଇଟା କାଜ ବଲି କିରି। 2 ଲକ୍ଷ ଚେକ ବି ବଲବି। ଓ, ଏଲ ଯାଇ ଦବି ତା ଏବେ ଆତା। ଏ ବାବୁ, ମୁଇଁ ବାଲି ବଜାର ଯିବି ଆତ ନା। ଏ ବୈପାରୀଗୁଡ଼ା। ଯାବେ, କିଛି ତ ଲାଭ ନାଇଁ ନା, କାଇ କରବି, ସେଟା ପାଟି ଟୁଟି କାଚି ଦେବା ଲୋକ ନାଇଁ। ପକାଇ ଦେବା ରେ, ନୂଆଟା ଘେନବା ରେ। ଆଇଲେ ନା, କେନ୍ତା କରୁ, ଭାଇଲେ ନୟ ବାକ ତ ବାବୁ, ମୁଣ୍ଡ କାମ ନା କରସି। ହେଲେ ଦେଖତେ ବେ, ମୁଇଁ ବାଲି ବଜାର ଗଲି ବଲ ଗୋଟ ଆନବି ଏକା ନା। ଗୁଟିଆରିଗୁଡ଼ା ବାଟ ଆଇବି। ଜାନବି ଆସବେ, ଆଇତି ତ କନି କନି ଆସି ରବା ଏକା। ତମର ଘର ବୋଉ ମନ। ନା ତ, ଆଇଲେ ଘର ବୋଉ, ଗୋଟ ନା ମିଲସି ଯାଇ। ଜାଗା ଗୋଟ କାନି ଚୋଟି ବନେ କର। ହିସାବ ନେ ଆଛେ ଆଲେ ଗୋଟ ଦଗି ଦେବି। ବାଟି ଆଇକି ନାଇଁ, ଆଚ୍ଛା, ହୋଇସି, ବଲବା କଥା। ଏଇଟା ତ ନା ଗାଦି। ମୁଇଁ ଆଜି ଗଲି ବଲେ ବାଲି ବଜାରେ ନା, ଗୋଟକେ ନାୟାର କ୍ରିୟା ଗିତନେ ପନ ଜିତି କରି ଆନବି ଏକା। ଜିତନେ ନା ଜିତଲେ ବଲେ ତାକେ ଲାଖ ବି ଜିତବେ। ହୟ ନା। ଦେଖ। ଆଲେ ଦେଖତେ ନା ତ। ଦେଖତେ। ତୋକେ ଫୋନ ନାଇଁ। ଆଲେ ଠିକ ହେ ନା, ଦେଖବୁ, ହେଁ? ଆଲେ ଯାତେ ବେ। ହଁ, ମୁଇଁ ଫୋନ କରବି, ଆଲେ ଯାତେ ବେ। ତେବା, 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 ତେବା। କାଇ ହେଲା? ଏ, ଦିତି ଏ, ଗୁଣ୍ଡା ଯିବି ଚନ। ଏ, ଚନ, କାଇ ଆସିବ ଗୁନୁ? ନା, ଏବେ ଲୋକ ଆଛେ। ୟା, ୟା, ବର୍ତି ଆଛେ ତ ଖାନି। ଆଲ ଯାତେ ବେ। ଆର ଟାକି ରେ, ତା କାଇ କରବି ତାକା? ଏ ପିଲାମାନେ, ନେଉଆ ଆସ ରେ। ୟା, ୟା, ଏ ବସ ବୁଢ଼ା କଲିକେ ଜଠାଇ ମରତା ଯାଏ, ବାଇଲେ ଛି ମନକେ ଚେଗାଇ ମରଲା, ଚାଲ। କନ୍ତା ଘରବାରେ କନ୍ତା କରି ଏ, ଇମାନେ ସେନେ ଓଜନି ଆଇ କାନେ। ଆ ଚପଲ କା ଗୋଡ଼େ ପିନ୍ଧବାର ନା ବଡ଼। ନୁଆ। ହଁ? ତୋର ଆଖି ଫୁଟି ଯାଏ ତା ତ। କାଇ ବଲ, ମୋର ଆଖି କି ନା ଫୁଟା। ଫଟଫଟ, ଫଟଫଟ, ଢିକ ଢାକ ଫୁଟି ଯାଏ ତା। ଆଇଟା ନାଇଁ। ଅଧିକ ଖାଇଲା ଆଜକାଲ ବହୁ। ଆରେ ବାବା, ବଡ ବଲବି ୟାର। ଏ? ତୋର ଆଖି ନେ ବଡ ନା ଦେଖା ଦେଲି। ୟା, ୟା, କାଇ ବଇଲା ଗୁନୁ, ନା ଜାନଲା ଲୋକ ବଡ ନା ବଲଲେ କାଇ ବଲବାର ଆଇତା। ମୋର ମାରନ ତ ୟାର ଦେଖବି, ବୁଲେଟ ଗାଡ଼ି ମାର ବଡ ବଲସି। ଆଇ ଚପଲ କେ ହାତେ ନା ଧର, ପିନ୍ଧ ବଲପି ଆଛେ। ନୁଆ ଗାଇ, ଚପଲ ମୁଖ ଏନ୍ତା ବଲଲା। ହଁ। ତୋକେ ସବୁଦିନ ବଇ ବୁଲେଇବେ, ଆଜି ମକେ ବଇକିରି ବୁଲାଅ ବଲଲା। ଏ ମାପ୍ରୁ, ଆଲ ବୁଲାଇବିସ କାଇ ବୁଲାଇବାଟା, ଯେ ପିନ୍ଧ କାଇ, ଖରା ହୋଇସି ନା ଦେଖବି। ହଁ, ଗୋଡ଼େ ପିନ୍ଧବି? ହଁ, ହଁ। ଗୋଡ଼ କାତେ ଲଗାଇ ରବି? ନାଇଁ, ଗୋଡ଼େ। କେନେ ଯିବି ଆସ୍ତା? ୟା ଦେ, କାଇ ନା ଆଇଲେ କୁନ୍ଦ୍ରା ଲଗେ, ବାଲି ବଜାର। ମୁଇଁ ବଲ ତ ସେ ବାଲି ଘରେ ଯିବି ଆତେ। ମୁଇଁ ଫନିଆ, ମୁଇଁ ୟଦା। ଗୀତ କୁଡ଼ାଇ ନିଆ, ବେବାର ଖାଇ ସେ ବେବାର ନି ବାଇଲେନ ମା, ଜିଉ ନା ମଣ୍ଡେ ବଲତେ ଯିବାଟା, ଆଇତି ବାଲି ବଜାର ଆଇନି। ପକ୍କା ବିଡ଼ୁଆଇ ମା ଲାଗସି ଗାଇ, ମୁଇଁ ଗୀତ କୁଡ଼ିଆ, ସେ ଗୀତ କୁଡ଼ିଆ। ମୋର ନାମ ଟିଲୁ ବୋଲେ ଜଗତକେ ଜନା। ମାରନ ଗୀତ ଗାଉ ଆସ୍ତେ। ଚୈତ ପରବ ଗୀତ ମୁଇଁ ନା ଗାଉ। ଆମକୁ ବଲି ଦେଉ ଆତଲ, ହମନ ଜାନି। ମାପ୍ରୁ, ଦନ ପୁଞ୍ଜାନି ବୋଲେ ଜଗତକେ ଜାନା। ମକେ ନା ଜାନିସ ବଲବି ଆସ କାଁ? କାଇ ଲଗେ ଜାନିସ ବେ, କୋନାଇ ଦଗଲା ତକ ଜାନସି ବେ ବଲଲା ପରା। ତୁଇ କୋନ ଲଗେ ରନିସ? ପାନି ଭିତର, ସୁନା ଚୁଆ ଭିତର ବେଣ୍ଡ କେ ମାଟର। ଏ ମାପ୍ରୁ, ନା ଜାନବା ମାନେ ଯିବା ଜାନବା, ତରନ୍ତି ତା ମନକେ କାଇ। ଏ ଦେ ନା ବଲିବେ। ମକେ ନା ଜାନେ ବଲିବେ। ନଇଲେ। ମାତ୍ର ତା ଗୋଟକ କଥା। କାଇ ଚାଇ? ତୁଇ ରାଜି ହେବୁସ କେ ନାଇଁ କଥା? କାଇ ଚାଲ କଇଲେ ସିନା ରାଜି ହେଇକେ ଆସି। ମକେ ଗୀତ ନା ଜାନେ ବଲବି ଆସ। ହଁ। ମୁଇଁ ଗୀତ ଗାଇବାଟା ଚୈତ ପରବ ମାରବାଟା ମାରବି ଯେ ମାତ୍ର ଜନାରଲା ବଲ, ୟାରଲିସ ବଲ ମୋର କାଛେ ଆଇବୁସ। ଆଲେ ଆଇବି, ଆଲେ ମାର ତ। ସତେ ସାଙ୍ଗ। ସତେ। ଦେଖ, ପାଛେ ଠକଲେ ନାଇଁ। ଏ ମାପ୍ରୁ, ତୋକେ ଆର କୋନେ ଠକସି, ଠକଲା ଲୋକ ଇଲକ ନା ରେ। ରେଡି, ରେଡି ତ ମାରବି ଆଛେ। ହଁ, ଆଲେ ମାର ତ। ରେଡି, ହଁ? ହଁ, ହଁ। ଦୋନୋ ପୁଞ୍ଜି ବାଜେ ଚେକଲା କରା, ଠକର ଛାଡ଼ଲା ପରା। ୟା, ୟା, ଦୋନୋ ପୁଞ୍ଜି ବାଜେ ଚେକଲା କରା, ଠକର ଛାଡ଼ଲା ପରା, କେନ୍ତା ଦୋନୋ ପୁଞ୍ଜି କଥା ହେବି ଆଉ ବ୍ୟାଟେରୀ ସରଲା ପରା। ଲାଜ ନା ଲାଗେ କା? ଆଇ ଦକଲାସ ତା। ଦୂରରେ ଗନ୍ଧ ଫୁଲି ମନ ତମକି ଆଚେ ବଡ଼େ ଚନ୍ଦ ବଲଲା ପରା। ଆରେ ଶୁଖୁଆ ଶୁଖୁଆ ମସଳ ମସଳ ଗନ୍ଧ। ଆରେ ତୁଇ ଜାନିସ କି ନାଇଁ ଗୋଟେ? ୟା, ୟା। ଜାନିସ ହେଲେ ଗୋଟେ କହ। ସତି ଆଏ? ଆରେ। ସମାରୋ ଆଟରେ ବୁଟି ତେତଲି ଆଟେ ଯାଇ କରି ବାଟେ ମାତଲି, କାଇ ବୋଲା ବଲବି ତକେ ସରାବ ନିଚାତି ରାନ୍ଧି ଗଲୁ ରାତି, ତେଲାନି ରେ ଗଲା ମାତିରେ ବୟା ଚକନି ରେ ଗଲା ସତୀ, କଲଗେ ସଏଲାସ କଲଗେ ବସଲାସ ବୟା ପୁର ଗଲା ରାତି। ରାନ୍ଧା ବାଡ଼ା ସିନା ଗଟକି ତାନେ କାଏ ସୁଆବ ସାବିନେ ବିନେ। ତରିଆରେ ଧାନ କୁଟବୁ ଡେବଡ଼ି ଗଡ଼େ ତରିଆ ବେଚୁଆଇ ନାକେ, ତୋର ପରା ମୁନୁଷକେ ଲାପଡ଼ି ପକାଇତି 10ଟା ହାଣ୍ଡକିର ନାକେ, ଇ ଭଞ୍ଜା ଯାଇ। ଲାଜକିନ ରତା। ହଁ। ବଲବି ତା ଗଟକ ମୋର ମାରନ ମୁଇ ପନେ ସାଟା ବାଟା ନାଇଁ। ଏ ଭିତରେ ପାନି ଆଣ୍ଡି ଦୁଆରେ କଣ୍ଡି, କାଏ ପଇସା ବଦା କର ବଣ୍ଡି। ତୁଇ କେନ୍ତା ଆଇବି ଆସରେ ବୋଦେ ଆନା ପରା, ବାଇଲେ ମାରବି ଏଦା ତୋକେ ପେଜ ଖାଇ ଫୁଣ୍ଡି। ୟା, ୟା, ଏଦେ ବାଡ଼ି ମେଡ଼ା ଚନ୍ଦରା ଗେଡ଼ା ତାରାପୁର ମଇସା ବେଡ଼ା, ତୋର କାଇ ଦାଦିର ନୁକେ କୁଆଇଲି ଏଦରେ ଗୀତ କୁଡ଼ିଆ ଦକବି ଆସ ଟେଡ଼ା ଟେଡ଼ା। ଆରେ ମୋକେ ବଲସି ଏଦେ ଦକଲାସ ତା। ତୁଆଲ ପକାଇ ରଲି ଡେବରି କଣ୍ଡେ, କାଏ ପାନି ଚାବି ରଲି ଟଣ୍ଡେ, କମ ତା ହଇବେ ଦେ ଦନ ପୁଞ୍ଜାଇ ନି ସପଲି ଦେବି ତୋକେ ଦି ବାଡ଼ର ଜମଡ଼ାଇ ନେଇ କରି ହନ୍ଦେ। ଇ ଆୟା, ଗାଇସି ଆଚେ, ଗାଇଲା ପରା ନାଇଁ। ନାଇଁ କରବା, ସାଜେ କେନେ ନିଶା ହେଇଗଲି ଆଚେ। ଆଇବା ତା କେନେ ପକାଇ ଦେଲି ନ। ସିରି ପରବତେ ମାଡ଼ିଆ ମାଛି, ଗାଏ ପକାଇଲା ବାଛି ରେ ବୟା, ଗାଏ ପକାଇଲା ବାଛି। ତାର କାବରି ବାଛିକେ ଟୁଡୁଙ୍ଗା ବାନ୍ଧୁ ଆଏ କଟା ସାଲେ ନାଚି ନାଚି। ଆଲେ ଲୋ ଆଲୋ ବି ଦର୍ପଣ ଡବି କାଏ ଜନେ ଗଲେ ତେନେ ନେବି। ଆମର ବାଡ଼ି ଭିତରେ ତାଲ ନଡ଼ିଆ କାଏ ଖାଇ ଗଲାଇ ସାରି ଶୁଆ। ଆରେ ଉପକା ତୁପକା ପିଲା ପାଇରଲେ କାକେ ବଲବାଇ ବୁଆ। ବେଟ ତ ବେଟ ରେ ନନି, ଚିଡ଼ଲା ପଡ଼ଲା ବେଟ। ତୋର ପରା ବାଇଲେ ମନକେ ଦେଖି ଦେଖନି କାବରା କାବରା ପେଟ। ଲାଜ ନା ଲାଗେ ହିନସ୍ତା ଭଞ୍ଜା। ଦାବି ଦେଲି ଆଉ କାବରା କାବରା ପେଟ। ଆଇ ନାଇଁ। ଇଏ ଲେଲେ ରେ, ଲେଲେ ବୟା, ତି କୁନାରୀ କୁତି କାଏ ଦିନକେ 2 ଆନା ବୁତି। ଆଲେ ଲୋ ଆଲୋ ବି ଦର୍ପଣ ଡବି କାଏ ଜେନେ ଗଲେ ତେନେ ନେବି। ସତେ ଆରେ ଗୁତକୁଡ଼ିଆ ମୋର କାଜେ ଓଇଲେ କାଏ ଘର ଜୁଆଇଁ ଫନେ ନେବି। ମୋର ମାର ତୋର କାଜେ ଘର ଜୁଆଇଁ ଫନେ ଆଇବ ରେଡି। ଗାଗରି ଗେନିଲୁ ନନ୍ଦ କୁମର ରେ ମାଇଜି ବି ତୋର କାଜେ ଆମେ ସୁନ୍ଦର କାଏ ଜମନି ଗଡ଼ି ପତି। ତମର ମୂରତି କୁଡ଼େଲେ କି ରେତି, ତମକେ ଆକା ଦେଖି ରେତି। ତମି ଏଲେ ମୋର ଈଶ୍ୱର ଭଗବାନ, ମୁଇଁ କାଇ ପାରବତୀ। ତମି ଏଲେ ମୋର ଲଙ୍କାର ରାବଣ, ମୁଇଁ ରେ ସୀତା ଯୁବତୀ। ଆଲେ লাই ଦତି ଅଁସାର ଛାତି, ତୁମା ତୁମା ଗଡ଼ ଭିତି। ମୁଇଁ ନାଟ ଘରେ ଯାଇ, ବାଲି ଘରେ ଯାଇ, ହାଜାଇଲି ଗତି ମୂରତି। କନ୍ତି ଆଜଲାନି ଦେଖ। ଆଲେ କାଇ କରବି ତା, ବେବାର ନିବାଇଲେ ଜିମ ନା ମଣ୍ଡେ ବଲଲା ପରା, ନାଟ ବାଲି ଘରେ ଯିବାର ଚିଆଇ ବଲତେ, ଯିବାଟା ଆଇ, ବାଟା ଗୁଡ଼ିଆ, ନହେଲେ କୋଲଗେ। ଆଦେ ଦୁନ୍ସ ବୁନେ। ଆଲେ। ତୁଇ ମୋର କାଛେ ଆଇବୁ କି ନାଇଁ କହ। ୟା, ୟା, ଦକବା ସେ ସରଟା ମେଚିଆ, ଭଞ୍ଜା କାଜେ। ମୋବାଇଲଟା ମକେ ସେଭିଂ କରିଦେଲି ବୋଲେ, ଯାଇକରି କସା ଗମଟା। ଲାଜ ନା ଲାଗେ। ହଁ। ଆଲେ କାଇଟା ପଇସା ହୋବେ। ହଁ। ଏଦା, ମୋର କାଛେ ଆଇବୁ କି ନାଇଁ କହ। ଏ ଆଇବାଟା ଆଇତି ଯେ ବାଟା ଗୁଡ଼ିଆ, ତୋର କାଜେ ଆଇବାଟା। ମାତ୍ର ତୋକେ କନିଆ କୁନି ଆଚେତ କି ନାଇଁ ଆଲେ, ଏଦେ ଏନର ବେଲ ତେନେ ଗଲା ବେ ବଲଲା ପରା। ଏବେ ଗର ବଲସି ଆଚେ, ଯା, ଯା ବାଟା ବଲସି ଆଚେ, ଆବା ବଲଲା ପରା। ଏ ଟାଟି ମସନି ଧରଲା ପରା କନ୍ତା ଆଇବାର ଆଇବେ ବେ ବଲବା କଥା। ନାଇଁ, ଠିକ କଥା ଗୋଟେ ପଚାରି, ମକେ ପନେ ସୁରତା ନାଇଁ। ନାଇଁ, ସତ କଥା, ତୋକେ ତ ମୁନୁଷ ମୁନୁଷ ଆଚେ କି ନିଆ। ମକେ ରଲା, ଦି ବାଟେ ସର ଲଗର ନାନଗୁର ଘର ରହିରଲି, ଦୁଇଟା ପିଲା ଆଚେ, ତାଇ ବୁଅ ସବୁଡ଼ା, ତାର ସତ୍ୟାନାଶ ବିନ ମା ତ ଏଟା ଛାଡ଼ି ମାତାରୋ ଭିକ ଆଇଲା। ଆରେ ଏବେ ନା ଯାଇସ ବେ? ନାଇଁ, ନା ଯାଇବେ, ଯେ ତ ମକ ତ ଅନ୍ତି ଗଲେ ପୁରସି ଆଚେ, କାଇ କାଜେ ଆର ଯିବି ତା ଏବେ। ଏନ୍ତା ହେଲେ ମୁଇଁ ତ ଘଟକାନ ରହି ଛାଡ଼ଲି। ଡକରି ଦାଇ ବୁଆସ ଦି କଟବା କାଜେ। ଆରେ ଯା, ଛାଡ଼ ବାଡ଼ା ଛାଡ଼ଲି, ତୁଇ ଛାଡ଼ରି, ମୁଇଁ ଛାଡ଼ରା। ୟା, ୟା। ହଁ? ତୋକେ କେନେ ନିଆ? ଆନି ରବାଟା ଆନି ରଲି। ହଁ। ସେ ପୁଣି ଅଲଗା ଲୋକ ସଙ୍ଗେ ଉଦିଆ ପଲେଇଲା। ଏ ମାପୁରୁ, ଏ ସିତେ ବେ ଏଇଟା ତ। ତୁ ହିନ୍ଦି ନା କରିସ୍ କା? କାଇଟା ଆରି କରବି ତା ଜମର ଜମରା କେ କରେ ଆନ କନି ମରବା କାଲେ ମିଶା ବେଟ ବଲଲା ପରା। ଏବେ ମିଶା ଡକରା ଡକରି ଦାଇ ନଇ ବାଦା ମିଶା ସକଲା ସକଲି ହେଇକରି ବେଟ ଗାଟେଲା ପରା ଏସି ବାଟା ଗୁଡ଼ିଆ। ସବୁ କାଜେ ଠିକ ଆଚେ ଗା, ମୋର ଏତେ ଫାଟି ଟୁଟି କାଚବା ଲୋକ ଗୋଟି ନାଇଁ। ଦେଖବି ଆସ ମୋର ଅବସ୍ଥା କେନି ଗଲେ ବନ କେନ୍ତିଟା ପିନ୍ଧିକରି ପଲାଇବାଟା। ସତ କଥା ଆଏ ମା। ଆଲେ ଏନ୍ତା ହେଲେ ଯୋ ତେବେ। ଆଲେ। ଯିବା ରାଇ? ଯୋ। ୟା ଦକ ତୋର ମାଇ ଜି ମୁଇଁ ଯା ରଲି ଆରି ନୁଆଇନି। ତୋ ଲାଜ ନାଇଁ ବାଉଡ଼ି, ମୋକେ ବାଇଲେ ନିଆ। ୟା, ୟା, ପାଖେ ରବାଟା ରଲା, ୟା ଦେ, ଉଠଲା ଆରେ ଗଲା, ଗୋଟେ। କୁଲା ତାନେ ସଟାର କାଏ ସୋ, କୁଲା ତାନେ ଟଟାଇ କରି ମୁସରାନେ ଜବି କରି ପାଚ କୁଲା ତାନେ ପୁନଲା ପରା କରଲେ, କେନ୍ତା କରବି ମୁଇଁ? ତୋକେ ନିଆତ ବୋଲି କା, ଗଲା, ଗଲା। ଆମନକେ ବିଶ୍ୱାସ ନା ରହେ। ଶୁନ ନି। ହାଁ? ତୁ ସତେ ଆଚେ ବୋଲେ ନାଇଁ କି? ତୁଇ ଘରେ ଗଲୁସ ବୋଲ, ଦକଲୁସ ବୋଲେ, ଏଡ଼କି ଦେ ମୋକେ ବୋଲବିସ। ଅଇଲା। ଏ ମାପୁରୁ ବୋଲବାଟା ନାଇଁ, ଏ ନେଲା ଦେ ୟାର, କାଇ କରବି ତା, ଏନର ନାଇଁ କି ତେନର ନାଇଁ। ତୋକେ ମୁଇଁ ବିବାହ କରି ନେଲିନି। ତୁଇ ବନେ ଉଲ୍ଟା ଉଲ୍ଟା ନା କର। ଆଇ ମିଶଲା ଆଉ ନହେଲେ ଯା। ଏବେ ଯିବି, ଆକେ ତରପରା ମୁନୁଷ ହଟରଟା। ବୋଲସି। ଓଇ, ସେତେ ବଜାରେ, କା ବଜାରେ, ବଜାରେ ତରପରା ମୁନୁଷକେ କୁକୁର ନା ପଚାରେ ବୋଲଲା। ଦୂର ରେ। ଶୁନ, ହାଁ। କେତେ ସୁନ୍ଦର ରଲେ ପନେ, ଦଙ୍ଗଡ଼ି ରତଲେ, ଡକରି ରଲେ, କୁକୁର ପନ ନା। ଏ ବାବା ରେ। ଲାଗି। ଏ ଦା। ଇନଷ୍ଟାଗ୍ରାମ ତ ଚୁଚାଇ ଡକରା ମନ ମେସେଜ କରବା। ଆରେ ଇନଷ୍ଟାଗ୍ରାମ, ଶାହରୁଖ ଖାନର ଗ୍ରାମ, ଯୋ। ଏ ଆମର ଗାଁର ଦୁକାନ ଗରମ ମୁଣ୍ଡେ କି ଆଲୁ ଉଲି। ୟା, ୟା, ଯିବାଟା ଯିବି ଯେ ମାତର ଦକ, ବାଟେ ନେଇକରି ଡଙ୍ଗା ବୁଡ଼େଇଲା ପରା ନା ବନା। ଏ ବୁବା, ମୁଇଁ ଏନ୍ତା ଡଙ୍ଗା କାଟୁରି, ଏ କାକି ନାଇଁ ବୁଡ଼େଇଲା। ଆଲେ ଜୁ ତ। ତୋକେ ବୁଡ଼େ, ଆଜିକାଲି ବାଇଲେ ମନକେ ବିଶ୍ୱାସ ନି ଆଏ। ୟା, ୟା, ଆମକେ ନି ଆଏ ମାନେ, ବାଇଲେ ମନକେ ବିଶ୍ୱାସ, ମନୁଷ୍ୟ ମନକେ ବିଶ୍ୱାସ ନି ଆଏ, ବାଇଲେ ମନକେ ଗୋଟ ପିଲାର ଦୁଇ ପିଲାର ମାଇ ଅଇଲା ବୋଲେ, ବୋଲେ ରାଣ୍ଡି ଅଇଲେ ବିଶା କନ୍ତାନି ଗରନା ହୁଏ। ତମକେ ମନୁଷ୍ୟ ମନ ସିନା ଏତିଲି ହାଇ ନା ବୋଲିବେ, ଆୟା ରୋ ବୁଆ ରୋ, ପଛକା ଯାଉ। କାଇ କରବୁ ତା? ୟା, ୟା, ଦକ ଅଧିକ ନିଶା ଏଲି ଆସ କାଇ ନା ଏଟା ଏମିତି ଏଇ ଦେବାଟା। ୟା ବୁଆ ରେ ସତ୍ୟ। ଚଲୁ। ୟା, ୟା। ଏଟା। କାଇ ଆଏ? ଖେଟଲୁ ବେ। ଇଟା? ହଁ। ଏ ମାପରେ ମରି ଯିବାର କି ନାଇଁ? ଇଟା। ୟା, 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 କାଇ ପଟ ପଟା, ଏତି ଗୋଟକ, ଏତି ଗୋଟକ, ପଟି ଟୁଟି ବୋଲା। ଇଟା ବାଟା ଗୁଡ଼ିଆ ତମର। ଇଏ ବାଇଲେ ପିଲା ନଇଲା ଲଗାର କନ୍ତା କରବିସ ତା। ଘରେ ମୁଇଁ ଏକଲା ସକଲା ଅଣ୍ଡା କରବର, କାଇ ଦକବି ଫାଟି ଟୁଟି ବୁଲି କାଚା କାଚି କିଛି ନାଇଁ। ଦକ, ଇଏ ଦେ ପାଟି ମନ ସୁକାଇଲା ଆଜ। ଏଇଟା କା ତ ତୋକେ ଆନବାଟା ପାଟି ମନ ବୋଲେ, ତୋର କା ତ ଗେନଲାଟା ଆଜ। ଇଏ ବୁବା ରେ। କାଇଟା ଆଚେ କି ନି ଆଏ? ସତେ ରେ, ମୁଇଁ ଗୋଟ କାମ କରବି। ହଁ। ଆଇ ଦୁକାନ ବାଟେ ଯାଇ ଦେଖବି ତା। ଚିନି ଚା ଗୁଣ୍ଡ ଧରି ଆଇବି, ଚା ଟିକେ ମଣ୍ଡାଇବି। ଏ ମାପୁରୁ, ଆଇ ଦେଖବି ଆଚେ ତାରା ମରଲିଆ ଗରାରେ ମୁଇଁ ରଙ୍ଗ ସା ଚୁଲି ବଲଲା ପରା। ଚୁଚାଇ କାଜେ ଭାଇ ରେ ବାଟା ଗୁଡ଼ିଆ। ଜରା ଗୋଟେ ଦେ, ମୁଇଁ ଯାଇକରି ଆଇବି, ହେଁ? ଯିବି ଆର ଆଇବି କି ନା? ଯା, ଗଫରିଆ। ଏ, ଜୟ ଜୁହାର, ଧରେରା, ହେଁ? ମୁଇଁ ଧରାଇବି ଅଛି ନା, ଜୟ। କେତେ ଗଲା ପରେ ନୂଆ ବରଷ କାଜେ? 100 ଟଙ୍କା ଲେଖା ବନେଇଲ। 100 ଟଙ୍କା ଲେଖା ହୁଆଇ ଗୁନେ ଆଜିକାଲି ଚିକେନ ରେଟ କେ ହୁଆଇ 100 ଲେଖା। ଗୋଟେ ଦେଶୀ, ଗୋଟେ ବିୟର ହେଲେ 100 ଲେଖା। ହଁ, ଏଟା 200-300 ଲେଖା ନେବା ଗୋଟଲା ହାତେ। କେତେ ଲେଖା ବନେଇ ତେବେ? ଗୋଟେ 300-500 ଲେଖା ବନଉ। କାଁ ଏଟା ବନାଇଲା ନା ପିଲାମନ? ଇଏ ତ ଦାଦା, ନୂଆ ବରଷ କାଜେ ଚାନ୍ଦା ବନାଇବୁ ଅଛି। ଚାନ୍ଦା ବନାଇବା? ହଁ। ନୂଆ ବରଷ? ହଁ। କେତେ ଲେଖା ବନାଇଲା? 500 ଲେଖା ବନବୁ ଅଛି। ଆଜିକାଲି ଜାନିସ୍ ବେ, ଏ ଗୋଟେ ଜାଟି କରଲା ନା 500 ଲେଖା ନାଇଁ ନା? ବିଡୁ ଆସ। ବିଡ଼ବି କାଏ? ହଁ, ବିଡ଼ବି। କେନ୍ତା ନା ବିଡ଼ିଥା। ମୁଇଁ ଏନ୍ତି ବାଟ ବାଟ ବୋଲ ରେଡି ଆଏ। ଏଦେ, ଆମ ଗୋଟେ କଥା ଶୁଣଲୁ ଅଛି। ତୋର କଥା। କାଁ ଏଇଟା? ରାତି ଗୋଟେ ବୋହୁ ଗୋଟେ ଆନଲିସ୍ ପନି କାଏ? କାଇ କରୁ ଆସ, ଏଇଠି ଯାଇରିଲି। ବାଲି ବଜାର ଯାଇତିରଲି। ଆବାର ବାଟେ ତ ଜୋକେର ମା ଭେଟ ହେଇଦେଲା। ଧରି ତ ଆଇଲେ ଆଇଲେ ଦୁଇ ପଦ ଲଗା ମା ଟଟା ଟଟି ଗୀତ ଝାଡ଼ା ଝାଡ଼ି ହେଇଗଲୁ। ହେଲେ ବିଡ଼ୁ ଆସ ଆମର ବାଟେ। ବିଡ଼ବି। ପଇସା ତ 300 ଲେଖା ମିଶା ବନାବୁ ବେଲେ। 300 ଲେଖା ବନେଇ ଦେବୁ ବେଲେ, 500 ଲେଖା। ନା ବାବୁ, ମୋର ଦକବା, ମୁଇଁ କାଲି ଯା ରାତି ଆନଲି ଆଜ ବାଇଲେ। ମୁଇଁ 250 ମା ଦେଲ ନା। ନା, ଓକେ ସମାନ ଲାଗା। ନାଇଁ, ବୁଡ଼ାଇଲେ ଗଲତି ମିଲସି। ହଁ, ଜାନେ ନା ଦେବା। ନୂଆ ବୁଡ଼ାଇ। ଠିକ ଆଏ ତେବେ। କୋନତି ଯିବୁ? ସିପ ଲଗ ମା ବନାଇବୁ କି ନା, କନି ଲଗ ମିଶା ବନାଇବୁ, ନୂଆ ବରଷକେ ଆରିକେ। ଡାବୁ ତ ଆଗେ ଯୋଗାଡ଼। ମାଲ ପାନି ପନ ସବୁ ରେଡି। ସବୁ ମାଲ ପାଲ, ଏଟା କାଟ ତ 300 ଲା ବନାଇବୁ। ଏସୁ କିନି ଗଦିକ ବଢ଼ିଆ ବନାଇବୁ। ଦବା ତେବେ। ହଁ। ଆଲ ଯାଇ ଦେଖ, ମାଗି କରି କିନି ମାନ ରା, ହେଁ? ହାଲେ ଠିକ ହେ, ମୁଇଁ ଯିବି ତେବେ। ନା ଧରି ନଲେ ଏବେ ଫୋନ ଦେଇଥେତି। ନାଇଁ, ଘରେ ମାଗି କରି ମିଶା। ମୁଇଁ ଯାଇ ଦବ। ଯାଇ କରି ମାଗି। ହଁ, ଠିକ ହେ। ଯା। ଦବା ତେବେ। ହଁ, ହଁ। ଇଚି ଲଗ ରବା। ଇଚି ଲଗ ଅବଶ୍ୟ ରବ କି ନା, କେନ ନା। ମୁଇଁ ଆନି। ନାଇଁ ନା, ମୁଇଁ ଆନବି ଆଜ କି ନା। ଲଗ ପୁରଲା ବେଲେ ନାଇଁ ନି। ହଁ। ହାଲେ, ହାଲେ, ଠିକ ଆଚେ, ଠିକ ଆଚେ। ବଢ଼ିଆ ଦେଖସି, ତାର କନିଆ ଦୋନ କୁନ ଯାଇନି ବୋଲକେ ସାଟା ବାଟା ଆଇନି। ଯେତା ବଢ଼ିଆ, ଆଇ ତାର ଏଟା କାଜିଆ ଖାଇସେ ରସି କରି ଧରି ଆଇଲା ନା, ସମାଲକେ ନା ପାରି କରି। ସକାଲେ ଏଇବାର ହଁ। ଦେଖଲି, ହଁ। ମସ୍ତ ଦେଖସି। ହଁ, ହଁ। ଏବେ ତ ମୋଟି ମୁଟା, ମୋଟି ମୁଟା ବଢ଼ିଆ ସୁନ୍ଦର ଆଚେ ରେ, ଗାଗର ଧରଲା ପରା ଆଚେ। କାଇଟା ବାଘ ନୁଆ ୟାର ନେ, ଏକ ଚିଆ ଦୋଟ କାଇ ବେ ବୋଲା ବନାଇଲା ରେ। ହଁ। ନାଇଁ, ନାଇଁ, ପାଞ୍ଚ ବୋଲବା ନାଇଁ। ଆନଲା ନା, ବୋଲତେ ବୋଲବା। ହଁ, ନାଇଁ, ଶୁନଲୁ କାଇ, ଶୁନଲା କା ତ। ହଁ, ଠିକ କହିଲା, ହଁ, ଠିକ କହିଲା ରେ। ତାର ତୁଆଲ ତୁଲି, ତାର କପଡ଼ା କୁପଡ଼ି କାଚବାର କାଇ ଅସୁବିଧା। ନାଇଁ, ବୋଲ ହେଲା। ବୋଲ ହେଲା। ବୋଲ ହେଲା, ଠିକ କହିଲା। ଆନଲା ତା ନବେ ନେ। ହଁ, ଠିକ କହିଲା। ହଁ, ଏବେ ଠିକ କହିଲା। ହଁ, ଏ ଗୀତ କୁଡ଼ିଆ, ଏ ଗୀତ ଗୀତ କୁଡ଼ିଆ ନି। ସମାନ ଆଚେ। ଆଇସି କମ ତାର ନା? ଆଇସି କମ ତାର ନା? ନାଇଁ, ଆଇସି ଗଲେ ନୂଆ ଲୋକ କିଣି ମାଗବାର ପଇସା ପତ୍ର କିଣି ଲେଟ ମିଶା ଏସି କି ନାଇଁ? ଏଇଟା ତ ଆଇସି କମ ତାର ନା? ଯାଇଥିବୁ କି ନାଇଁ, ସାମାନ ସବୁ ଲେଟ ନାଇଁ, ତନେ ଯାବୁ ତା, ଆର ପଚାରି ଆହଲା ବୋଲା ଆରାମ ସେ ଆର। ଏ। କନ୍ତା ହୋଇ ଗିଆସ? ଧନ ପୁଞ୍ଜାଇନି? କାଇ ଆଇ? ଏ ଦା, ଶୁନ ତ, କାଇଟା ଆଇ? ଶୁନନି। କାଇ ବୋଲବି ଆର? ଏ ଦା, ସନକ ବସ ତ, ଗୋଟ କଥା ସାଙ୍ଗ ଦିଆ। କାଇ କଥା? ଆରେ ବସ ନି। ତୁଇ ବସ ତ। ୟା, ୟା, ମରାଇ ଲାଗା ୟା ମୁନୁଷ। ନା ମରବେ କାଇ, ବସ। ବସ। କାଇଟା ଆଇ? ଏ ଦା। ଏର ଦାଇଲେ ଗଲି ଆଛେ, ଘରେ କାଇଟା ନାଇଁ, ହେଲେ କନ୍ତା ମାନେ ଆଇ? ମୁଇଁ କାବରା ଚିତ୍ରା ମାନେ। କାବରା ଚିତ୍ରା ନାଇଁ, ଚୁରି ନାଇଁ, କି ଦାରୁ ନାଇଁ, କି କାଇ। ଏଟା ଶୁନ କାଇ ତୁଇ ଲମାଇ ନା ପକାବେ। ହେଲେ କେନ୍ତା ନା ଲମାଇ? ଏଟା, ସେ ଲଗେ ଯାଇ ରଲି। ହଁ। ଆମର ଗାଁର ପିଲାମନ। ହଁ। ଚାନ୍ଦା ବନାଇବା ଅଛି। କାଇଟା ନୂଆ ବରଷ ନା କାଇଟା ଗୋଟେ କରବା କାଛି। ଏ ମାପ୍ରୁ, ଏ ବଲେ ଏନର ବେଲ ତେନେ ଗଲା ବେଗା, ଏ ବୁଢ଼ାଇ ମରବୁ, ବେଖାଇ ଲୋକର ନୂଆ ବରଷ ଆଇଲେ, ଶୀତ ପରେ ଖରା, ଖରା ପରେ ଶୀତ, ଶୀତ ପରେ ଶୀତ, ଅନ୍ତି ଏକା ଆଇସି ଆଛେ। ଆର କାଇ ତୋରା କାର୍ଜର ଲୋକର ନୂଆ ବରଷ ଆଇସି। ନୂଆ ବରଷରେ ବାଉଡ଼ି ବଲେ ବରଷ ପୁରଲେ, ଏ ଦା। ତୁଇ କେନ୍ତା? କାଇ ନୂଆ ବରଷ ଆଇ ବୋଲବି ଆଛେ। ନୂଆ ବରଷ ବୋଲେ ବରଷ ପୁରଲେ ସିଟାକ ଯିବେ ଆହୁରି, ଏ କୁକୁଡ଼ା କାଇ କରି ଖାଇବେ। ଏ ବସ ବୁଢ଼ା, ସଦାଏ ସଦାଏ ତ ଡାବୁ ମାଙ୍ଗତି, ପୁସାଇ ଖାଉ ବସ। ଆରେ ଦୁନ ପୁନେଇନି। ହଁ। ପଇସା ଦେ। କାଇ ପଇସା ଦେବି? ଆମକେ ଚାଲନା ଗୋଟେ ନି ଆଏ। ଏ ବୋବା, ଅତକି ଗୀତ ଗାଇ, ଗୀତ ଗାଇ ତୋର ବେସନି ନେ। ସମୟ ବେସନି ଟକ୍କର। ଏ ମାପ୍ରୁ, ଏ ମରି ଯିବାର କି ନାଇଁ? ଆଲେ କାଇ ଲଗେ ଦରଲି ଆଛେ, ତୁଇ ମିଶା ତ ଗୀତ ଗାଇ ଗାଇ ମେଟାଲ ଡାବୁ ମାନେ ସଙ୍ଗାଇତେ ରେ, ବାଲା ଗୋଟେ ଚାରନା ନି, ଆଲେ। ନି ଆଏ ନା, କାଇ ସେ ସୁରୁ ସୁରୁ ଚାଟି, ଅକାରି ଲାଇ ମାଟି, ବଲଦ ଚେଗଲା ଗାଟି, ଘରେ କନକି ନି ଆଏ, ମୋଡି ଖାୟା ଖାବେ ଚୁଲିରେ ମାଟି ବଲା ପରା, ଘରେ ଗୋଟେ କାଇଟା ନି ଆଏ। ଆଲେ ଦେସ ରେ ଦରଲି। ନି ଆଏ, ନି ଆଏ ବୋଲଲେ ନା ଶୁନିস କାଇ ତୁଇ? ଦଗନି, মোক ଡାକଲେ ରେ ବୋଲଲେ। କାଇ ବୋଲଲେ? ହେଲା, ବଡ, ତୁଇ ଆମର ସଙ୍ଗେ ଆ ନା, ଚାନ୍ଦା ଦେସ ବୋଲେ, ସେମାନେ 500 ଲେଖା ବନାଇଲେ। ଖାଇବା ସୋର ଖାଜେ ନୁଆ ଡେଙ୍ଗ ମାଡି ବସ ବୁଢ଼ା। ଖାଇବା ଖାଜେ ତ ମାଙ୍ଗଲିନି ତ କାଇ, ତାକା କାଇ ପକାଇବି ତା। କାଇ ଏସି ଆଛେ କରି ମାଙ୍ଗବି ଆସ ତୁଇ? ନୂଆ ବରଷ। କାଇ ନୂଆ ବରଷ ଆଇ, ତୋର କାର୍ଜର ନୂଆ ବରଷ ଆଇ ଆଲେ। ପଇସା ଦେ ଖାଇବା, ପୁସାଇ ଖାଇବା। ପଇସା ଦେଲ ଦେସ କା ଆୟା ବୁଆକ ନା ବୋଲ ମୋକ ରିସ। ଏ ମାପ୍ରୁ କୋଲଗର ନୂଆ ବରଷ, ବର୍ଷା ପରେ ଶୀତ, ଶୀତ ପରେ ଖରା, ଖରା ପରେ ବର୍ଷା। ଆଇ ଅନ୍ତି ଏକା ଆଇସି ଆଛେ, ଆମର ପୁରକା ଦିନ ଲେ ଜାନୁ, ଏନର ବେଲ ତେନେ ଗଲା ବେ, ବୁଢ଼ାଇ ମରବୁ, ଏ ବାଲ ମୁଣ୍ଡ ପାକି ଗଲା। ନୂଆ ବରଷ ବୋଲଲେ ନାଇଁ, ସେଟା ବୋଲଲେ ବରଷ ପୁରଲେ, ଆଇ ଦିନେ ଲୋକମନ କେତେ ଖାଇବେ କି ନାଇଁ, ଏଇଟା ବନାଇବା ଖାଲି ପିଲାମନ ଡାକଲେ। ଇଏ ଦାକ, ତେବେ ମୁଇଁ ଗୋଟେ 100 ଟଙ୍କା ଦେବି ଆଛେ। ତୁଇ ଖା, ଆରି ମୋର କାଜ ଫୁନି ଆନ। 100 ଟଙ୍କା? ବାବୁ, ନାଇଁ ରେ, 200 ଟଙ୍କା। ନି ଆଏ ନା। ଏ ଦାକ ଧର। ନି ଆଏ ନା ତ। ରେ ଭାଇଲେ ନା, 100 ଟଙ୍କା ଗୋଟେ ଦେଲା। ଏ ତ ସଇଲେ କାଲି ଆନିକରି ଆଜି ଏନ୍ତି କରଲେ ମରି ଯିବାର କି ନାଇଁ ରେ, ଆୟା। ହେଲା, ମୁଇଁ ଏନ୍ତା ଯିବି ଆତେ। ଯା ତେବେ। ତେ ବୁତା ବୁତି କରକେ ତୋର କାଜ ବନାନ ଦେବେ କି ନା ମୁଇଁ? ହଁ। ୟା, ୟା। ଏନର ବେଲ ତେନେ ଗଲା। ଏ ବସ ବୁଢ଼ା ମଦୁଆ କୋନ ବାଟେ ମରିଗଲା ଆଜି, ମରି ଯିବାର କି ନାଇଁ? ଏ ଦେ ତା ଗଟକ ମାତାଲି ବସ ବୁଢ଼ା। ଏ, ତମେ ଆଇ ବାବୁ? ଏ ଆମର ମତୁଆରକେ ଦକଲାସ ତା? ତାରେ କାର୍ଜର ନୂଆ ବରସ ଖାଇ ଖାଇ ମରସିଆ ଦେଲା ବାପରା, ବସ ବୁଢ଼ା ଦୋକାନୀ, ଏନର ବେଲ ତେନେ ଗଲା ବେବଲେ ଆଇବାଟା ନାଇଁ। ମରି ଯିବାରେ କି ନାଇଁ? କୋନ ତିରଲା? ଆଇଲୋ, ସବେ ଖାଇ କରି ଆଇଲୋ କା। ସଇଲା କେନ୍ତା ଯେଇତା ଡଗର ଯେଇତା। ଏ ଆୟା, କାଇ କରମ କରି ଦେଲା କି ନାଇଁ ରେ, ମୋର ମା। ୟା, ଆମର ମତୁଆର କେନେ ଗଲା? ଖାଲି ଏନର ବେଲ ତେନେ ଗଲା, ଜାଲା ଆଇବାଟା ନାଇଁ, ମରି କେତେ ସଇ ମରଲା ଆଜକାଲ ବସ ବୁଢ଼ା। ଏଇ! ବାଟା ଗୁଡ଼ିଆ। ଏ, ଉଲ୍ଟାଲି। ଦେବାର ଖୁଲବି ଆସ କି ନାଇଁ? ଇ ଖନ୍ତା ହଇଲା, ଚେଲା, ଜନ ହଇଲା, ମା ମଜି କରେ ସଇ ମରଲା, ସେ ମୁଡି ଖାୟା। ଏବେ ତତନା ବୁଡଲା ନା କୁର୍ଚି ମୁଡି ମାସ୍ତା ଖାଇଲା, ସେ ବସ ବୁଢ଼ା। ୟା, ୟା। ଇଏ, ମରି ଯିବାର କି ନାଇଁ, ନାଡ଼ି ନୁଡ଼ା ନାଇଁ। କୋଉଠି ହୋ? ଏ ନିଆଇ କନ୍ତା? ଏ ମାପ୍ରୁ, ନାଡ଼ି ନୁଡ଼ା କାଇଟା ନା ଆଇସି ଆଚେ। ମରି ଯିବାରେ କି ନାଇଁ? ଏ ଦେ ହାତ ଗୋଡ଼ ପନି ଏନି ଆନେ ବାକଟା ବାକଟା। ୟା, ୟା, ମରାଇଲା କାଇନେ ରେ, ହେ ବୁବା। ମୋର କରମ କାଇ କରବି ତା? ଖାଲି ଆଇଚି ଗଲି ଚାଣ୍ଡରି ଓଇଲି ଏତି ରାଣ୍ଡି ମରଲା ପରା ଦୁଇ ଦିନ କନି ତାନେ ମୋର ଦିନ ନା ଯାଇସି। ଏ ରାଜା, ଏ ରାଜା, ଏ ରାଜା, ରାଜା। ଏ ମୋର ରାଜା, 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 ମୋର ସର୍ଗି ଦେବା ମୋର ରାଜା। ମୁଇଁ ଗଲେ ରେ ଦେଖେ ରେ ରାଜା, ମୁଇଁ ଗଲେ ରେ ବାଏ ରେ ରାଜା। ଆରେ, ଏ ରାଜା, ଏ ରାଜା, ରାଜା, ମୁଇଁ ଗଲେ ରେ ବୋଲି ରାଜା। ମୋର ଜୁଆନି ରାଜା, ମୋର ଟଙ୍ଗୁଆ ରାଜା। ଏ ବସ ବୁଢ଼ା, ମରଲା ଆଚେ ବଲବି ଆଚେ। ତୋର ଆୟା ମୋର, ତୋର ଘର ଦୋ କୁଣ୍ଡରି ମୋର, ଚୋର ନେଇକି ଆବ, ମୁଇଁ କାନେ ବାଲି ବଜାର କେଟଲି ବଲବି ଆଚେ। ହେ ନୁଆ ଜୈତ ପରବ ଶୁନଲା ମା, ଏ ନାଇଁ, ଆୟା, ଆୟା, ଆୟା। ତୋର ଆୟା ମୋର। ହେଲେ କେନ୍ତା ନା ବଲେ ତୋକେ, ଏନ୍ତି ଏଲିଆ ଯେ ଲାଜ ନଇଲା ପରା। ତୁଇ ମୋକେ ମରାଇବିସ୍? କାଇ ବଲଲିସ୍? ଚୋର ନେ। ତୁଇ ମୋକେ ଡିଲା ବାବଲୁସ୍ ନେ, ହେଁ? ମୁଇଁ ମରବି କି? ବାଟା ବାଟା। ଏ, ତତରା ଫୁଟାତଲା କୁର୍ଚି ମରି ମାତ୍ତା ଖାଇଲା, ଆଚେ ଡେଙ୍ଗ ମାଡ଼ି ବସ ବୁଢ଼ା। ତୋର ମୋବାଇଲ ଟାକେ ଖାଇଲି କି ରେ ମୁଇଁ? କାଇ ବଲଲିସ୍? ତୋର ମୋବାଇଲ ଟାକେ ମୁଇଁ ଖାଇଲି ନି। ତୁଇ ଆଜି ଆସି ଆରେ ଟେମ୍ପର ମୋର ଉପରେ ଆରେ ଚେଗଲା କଥା ହେଲୁ। କଥା ଖାଇକେ ନାଇଁ, ଏ, ଯେନ୍ତି ହେଲେ ମିଶା ତୋର ରଖଲେ ଭାଇ ରେ, ବସ ବୁଢ଼ା। ରାଣ୍ଡି କୁତ୍ରି। ଓଇ ଝାକଲା ନା ଆସି ଆଚେ ମୋକେ। ଦେଖନି, ତୁଇ ଆରେ ମୋକେ ବାଇ ମନୁଷ କେ ତୁମ ବସେ। ଟୁଣ୍ଡରି କେ ଧରି ପିଚକି ଦେବି ସନ୍ କୁକୁଡ଼ା ମା। ଏଟା ମାରି ଦେବି, ମାରୁ ମାରୁ ମାରି ଦେବି, ତା କମ୍ପାନୀ ଯାଇ ନାଇଲା ପରା, ବୁଝିଲିସ୍ ତ? ମାରବେ ତୋର ନେବେ ତେଲୁଗୁ ସିନେମା ଦେ। ଓଇ, ନାଇଁ କରି ଦେଖାଇଲା, ନରକ ଖାଇବା ବସ ବୁଢ଼ା। ମୋକେ ଶୁଆ ବସି ଅଛି। ମୋକେ ସେଟା ବାଟା ବାବଲୁସ୍ ନି। କାଇଟା? ତୋକେ ଆନଲା ଦିନଲେ ମୋର ଘର ପୁରା ଅଶାନ୍ତି। କାଇ ଉକର ବାକା ଜାନିସ୍ ରେ ବସ ବୁଢ଼ା। ଖାଇ। ଝାକଲା ପରା ନାଇଁ କେ ଢାପାଇ ଆନଲୁସ୍ ନି। ଢାପାଇ ନା ଆନେ ମାନେ। ହେଁ? କେତେ ଦାଦି, ତ ମୋର ଦେଖାନି ଆରେ ବୁବା। ଏ ବୁବା, କାଇଟା ବାଇଲେ ନା ମାରବାର, ବାଇଲେ ନା ମାରବାର ଆଇ ବଲତି। ନା ମାର। ଜଙ୍କେ ଚିରି, ଜତକେ ଜକଚିରି, ନରକ ଖାୟା। ଓଇସା ସବୁକେ ଚିରି କରି ଗୁଟ ବାଟ କରିଦେଲା। କୁতুରି ତୋର ବୁଆ କେନେ ଦେଲା ସେ? ତୋର ବୁଆ ନା କେନେ, ତୋର ବୁଆ କେନେ ଲା, ତୁଇ କାଏ ନା ମୁଡି ଖାୟା। ତ ଏମିତି ଦେଖନି ଚିରି ଦେଲି। ଓ ସେ ଜଗଲା ମା, ଏସେ ବସ ବୁଢ଼ା ଡେଙ୍ଗ ମାଣ୍ଡି ବସ ବୁଢ଼ା। ମାରନ ରେ। ମୋକେ ବଲ, ମୋର ଆୟା ବୁଆ ନା ବଲ ରେ, ବସ ବୁଢ଼ା, ମୋର ଆୟା ବୁଆ କାଇଟା ଦେଲିଆ। ଏ, ମୋର ଆୟା ବୁଆ କାକ ସବୁଦିନ ବଲତେ ରବିସ। ମୁଡି ଖାୟା। ଓ, କୁତରି ମା କେଦିନା। କାଇଟା କେଦିନା ନି ବଲତେ ରଲେ। ଜବର ତୁତନି ଦେବି ଶୁଆ ନୁଆ। ବଡ ଶୁଆ ଗଇଲା ଆଚେ ବାତାଲି ବସ ବୁଢ଼ା, ଡେଙ୍ଗ ମାଣ୍ଡି ବସ ବୁଢ଼ା। ଏରା କଇରା ରେ, ତୋତନା ଗାଲି, ଫୁଲେ ଗାଲି। କାଇଟା? ଏ ଦେଖ, ଯୋନଟା ହେଲା, ହେଲା ବେ। ମକେ ଆର ପିଲା ଟିକିର ପରା ନା ଫୁସରାନି ବେ। ଆରେ ଫୁସାଇବି, ତାର ତୁଇ ଆରେ କୋନ୍ତି ଘର ଅବସ୍ଥା। ଏବେ ଯିବି କି ନା, ମନୁଷ ମରଲେ ବାଇଲେ ରାଣ୍ଡି ଯିବେ ପଇସା ମଡି ବଲଲା ପରା। ଏ ଦେଖ, ଯୋନଟା ପନି ହେଲା ଦେଖନି। ଆଉରି ଦେଖ, ଦେଖ, 300 ଟଙ୍କା ଲଗାଇଲୁ, ମୋର ପୋଟିକି ଚିରି ଦେଲି। ଜବର ଜୁ, ମୋର କେନ୍ତା ହେଲି ସାଲି ଇଜିତ ନଇଲା ପରା।